መርሐባ ብኩም ሓይሳም ወሓይሳት መተቅብለት ወመተንስየት በርናምጅ ምክር ሰብ ምህነት። ዮም ጻብጣሙ ለህሌነ አርእስ መእረር ከብደት በህለት እብ ለመድ ስፌር ለልትበህል ሕማም ወከፎ ክምሰል መጽእ፣ ከፎ ክምሰል እንዳፍዕ ምኑ ወዲብ እሊ መደት ኮሮና ሚ መጻባጥ እግል ለህለ እሉ ክምሰል ቀድር ዲቡ እግል ንህደግ ቱ። ጋሻይና ዶክተር መሐመድ ዑስማን ምኤምራይ አምራድ ከርስ ወእብ ፍንቱይ በዓል ምህነት ኢንዶክሮኖሎጂስት ምን እስብዳልየት ኦሮታ ምስልና ህላ። እንቱማ እንደ አተሰልኩም ረአይኩም እግል ትሀቦ ወሰኣላት እግል ትቀድሞ ኸጥ ተለፎን እግል ንክሰቱ ከመታብዐት በኪተት ምስል በርናምጅና። ዶክተር አሰናይ ደሐን መጻካ። ሰናይ ደሐን ጸናሕኩም። ዮም ለንሀድግ እቱ አርእስ መእረር ከብደት አው እብ ለመድ ስፌር ለልትበህል ቱ። እሊ አርእስ እሊ ብዙሕ ፋይሕ ሰበት ገብአ ዲብ እንከምክም እግል ኒጊስ ቱ። እብ ዓመት እዚ ለከብደት ሚ ቱ ሸቅላ ወሚ ክልቀታ እት ሕጭር እንዳ በልካ እባ ኩሉ ለልፍህማ ወቃቴት ንእሽ ግትሀባን። ኮይስ። ከብደት ሐቴ ምና ግድ ለልትበህላ ንዋያት ከርስና ታ። ምና እምበሌህን እግል ንንበር ለኢንገድር ማለት ከም ከረ ሸምበአት፣ ልብ ወሐንገል ወእሊ መረ ምህምታ። እተ ሸቅላ ለእግደ ብዕሙሙ ምን እንርኢ ህዬኒ፣ አይ ሓጀት ብአፉና ለተአቴ እት አምዒትና እንደ ገአት እንደ ሰሐበት አልሰልፍ እበ ከብደትና ታ ተሐልፍ። ሓጀት እግልነ ለተሀሴ ገአት ምን ገይመ ዝያደት እላተ ለተሀሴ በአወል ክታተ ህዬ ለተጻርዩ። ካልእ፣ ህተ እሊ ለትወድዩ፣ ሐሞት ልንብሎ እሊ ምን ልብል መራነት፣ መራነት ሸቄ። መራነት እግል ምትናፈዐና እይ ሽበሕ ልእሉ እምበልዕ፣ እምበል መራነት እግል ሰሐብ ኢገድርኒ ዲብ ነፍስነ ኢሰፌኒ። እዚ ሽበሕ ልብ ዲቦም ሐቴ ለሽበሕ ኖሱ ሀለ ልእሉ እምበልዕ ክለ ምን ስጋ ወእንቆቆሖ ውሊታት ልነስኦ። ካልኣይት ህዬ ቫይታሚናት ሀለው ምን ሽበሕ ለሸቀው። ከም ከረ ቫይታሚን ኤ፣ ቫይታሚን ዲ እሊታት። እሎም ሽበሕ አክል ለሐይት ከማል ሽበሕ ለልስሐብ ከምሰልሁ ቶም ልስሐቡ። እምበል ለመራነት እግል ወላመ ምን እምበልዖም እግል ልንፈዑነ ኢገድሮኒ። እዚ ሐቴ መራነት ሰበት ሸቄ እግልና። ካልኣይት ህዬኒ አይ ደዋታት ልግባእ እሊ ምስሉ ለልነስእ ለክሌኮ ዲቶክሲፋይ ለትወደ በህለት፣ ሸቅሉ ክም አትመመ እሊ ለትወድዩ ወለ ምነ ነፍስነ ለተፈግሩ አው ክልኦት ተ አው ከብደት ተ። ካልእ ህዬኒ፣ እግል ነፍስና ነብረ በልዓነ ምን ገልቢ እግል መሰል ለስከር ለናየ ነብረ ዲብ ነፍስና ዲብ ደምና ለዘውግ እግል 3 ሰዓት እስክ 4 ሰዓት። እዚ ሙምክን ላሊ ሰከብነ ምን ገ እንደ ደርነና እስክ 3 ሰዓት 4 ሰዓት ለነብረ ለበልዓነ ህታተ ለእግል ሐንገልና ለትወደ ሐንገልና እምበል ስከር እግል ልንበር ኢገድርኒ። እዚ ሳክባም እንሕነ ዶል ህይ ለከብደትና ተ ስከር ብኖሰ ምነ ልሙወና ምን ሕነ ሓጀት ምን ሽበሕ ልግባእ ምን ፕሮቲናት ልግባእ ኖሰ ስከር ሸቀ ከግለ ሐንገልና ህታተ ለትሀይቡ። እዚ ህታ ይህሌት መነ ይገብር ሐንገል ልንበር ይገድር ንበልያ። ሳልስ ህዬ ኩሉ ኮለስትሮል ወእሊታት አይ ሓጀት እግለ ነፍስና ነፍዕ ኮለስትሮል ወላማ ሐቆ በዝሐ መደረት ለመጽእ ላኪን እተ እሙር ዐደድ እንቱ እምበሊሁ እግል ንንበር ይእንገድር ንሰቡ አይ ወሀዮ ናይነ ከምሰሉ ለአትሐዝያ። ለይመ ህዬ ህታተ ለሸቅዩ አጅናስ ብዙሕ ብዲቡ። ለናያ ኮለስትሮል። ካልእ እግል ደምና ለረጊእ ፕሮቲናት ሸቀ፣ ግደ ፕሮቲን፣ እግል ደምና ለረጊእ ለህቱ ለከብደት ሰኒ ሸቀየት ምን ይገብእ ለደም ይረግእ መራ ዋሕድ ቀጥን ወባሁ ደም ልትክዕ ምንካ ብርዓፍ ልግባእ፣ ምስል ሸክ ከደንግል ፍገር ገድር ምስ አይ ሓጀት ቀሊሉ ደም ወኖስል ደም ልትከራዕ ይገድር። እብ ሰበብ ናያ ድዕፍ በህለት። ወካሊመ ለግደ ፕሮቲን ያኒ ከም አልቡሚን ልቡል ሀላ ዘ ህቱ፣ ዲብ ነፍስነ ምን ለአዘውር ኩሉ ለእነስኡ ደዋታት ልግባእ፣ ሆርሞናት ልግባእ፣ ዲብ አልቡሚን እንደ ጻዕናቱ እተ ከብደ ደም ለገይስ። ወካልእ የነ አልቡሚን ለማይ ልእሉ እንሰቴ እተ ከብደ አስራር እንደ ገብአ ክም ደም እንደ ገአ እግል ሊጊስ ትነፍዕ። ሐቆመ ለአልቡሚን እሊ ሀለ እግልካ ለማይ ኩሉ እተ ነፍስካ ልፈግርካ ለነፍስካ ሳክት ተሐብጥ አጀኒት ሀለወ ዘነአይሽ ሙምክን ርእየቶም ምን ገብእ ክኒ ሕማማት ሀለ ክም ኳሾርከው ገለ ልብሉ አልቡሚኖ መረ ዋሕድ ድሁርት። አይወ፣ ዘሊሞ ለከብደት ተሸቂ። እዚ ልገለ ምኑት እንዴ ከተ መረ ብዙሕ ሸቅል ቢያ እምበል ሀግን ንበር ይንገድርኒ። መስናዕ ናይ ነፍስና። መስናዕ ናይ ነፍስት። እክል ሒት ከምኒ መስናዕ መ ክእኒ ንሕና ንሓስቡ ናይ ሓንቲ ፋብሪኬተት ንኢሽ ወገለ እንደ ይገብእ መስናዕ ዓብዪ መስናዕ ብዙሕ ሓጃት ለሸቂ። እምበሪሁ በታተን ግን ተንበሪ ይትገድርን። ተማም። እዚ እላ ብዙሕ ምህመት ላታ ክትፈት ናይ ገሮብና እብ ዓፍየታ እግል ትንበር እግል ንሓፍዝ ዲባ ብና በህለት። እብ ለትፈናተ አስባብ ላኪን ትትአረር፣ ተሐምም። ከገለ ምነ ዐባይ ለዲብ መእረር ናይ ከብደት ለልአበጽሕ አሽያእ ማ ህለ? እዘ ለእግድ እምብለን ዐባይ ሰለስ ሓጀት ተን። ለዐበይ ለትበህላ፣ ላኪን ሓጃት ብዙሕ ቱ እግላ እግል ልሄሰ ለገድር። ለሰለስ ሓጃት ለዐበይ ሐቴ ጅንስ ናይ ስፌር፣ ክልኦት ጅንስ ናይ ስፌር ቶም፣ ሄፓታይትስ B ወሄፓታይትስ C ልትበህሎ። ለስፌር ኖሱ አርበዕ ሐምስ ጅንስ ብዲቡ፣ ሐምስ ጅንስ ሀላ እግሉ። ምኑ ለእግደ ልእኩያም ላኪን B ወC ቶም። ወዲብ ዐለም ብዝሕ ለልትረአው በህለት ቱ። አዜ ለእግደ ለከብደት ለለአደምዖ እሎም ክልኦት ጅንስ ቫይረስ ቶም ናይ ስፌር ለለመጽኦ። ወሳልሳይ ሄኒ ለእግደ ምኖም ለልትበህልመ ህዬ አልኮል ቱ። አልኮል ዲብ ኩለ እድንያ ጠብዓን ልሰቴ አልኮል መሰይ። አልኮልመ ዝያደት ምነ እግለ ለልሀሱ ሓጀት ቱ። ብዕደት አይ ሓጀት እብ አፉነ ልናስአ ለከብደት እተ ትመጽእ ሰልፍ ቤለኪ ምነ አምዒት ልመጸት። ወሙምክን ቀን ስራይ ናይ እሊ ልትበህል ሀለ፣ አነ ክእን ሰቴኮ ወክእን ነስአኮ ሕማም ክእን ዐላየ ሐያምየ ወእሊታት እንተ ለኢተአምሩ ለቀመሙ ሚቱ፣ አይወ፣ ሚቱ ለቀመሙ ለኢትደልዩ ወሐትካውን ገብእ ሐቆመ እግለ ለከብደት ለሀሰ ሐቆ ክማ እለ ቤለኪ ምነ አምዒት እንደ ትወሐጠት እንደ ሰሐበት አይ ሓጀት እተ ከብደት እተ ትመጽእ። ወለከብደት ሐቆለ ማልአዘምዕ ሐቆመ እግላ ቀትል ገብአ ለቀመም ለዲበ ሓጀት ለትውሕጥ ለሀላ እግለ ከብደት ለአበድያ በህለት። እዚ እሊ ስራይ ናይ እሊ ህቱቱ ለምሽክለቱ ስራይ ጉሉላት። አይወ፣ ስራይ ጉሉላት ለምብሎ፣ አይወ፣ ጠሓት ሰቴ፣ ገሊሁ ገሊሁ ገለ ሰቴ፣ እሊታትመ አግደ ምነ እግል ከብደት ለአድምዕ ለገድር ሓጃት። ብዕድ ምን እብ ጀነቲክ እሊ ለመጽእመ ሀላ፣ ዘ መምክን ኣይሮን እግል መሰል፣ አዜ ኣይሮን ምን ነብራቱ እንረክቡ ክል ዶል። ወለዐደድ እግሉ እግል ልስሐብ ገድር ምነ አምዒትካ ክል ዶል ሕዱድ ቱ እተ እሊ። ገለ ገለ አዳም ሀላ ለኣይሮን ለሕዱድ ለዐደድ ምኑ ወለዐል ክም ልስሐብ ለገብእ ጀነቲካሊ እባሁ ምን በዲሩ ልትወለድ እቡ፣ አይወ። ወሐረ ሐቆ ወቀት ለኣይሮን እት ነፍሱ እንደ ልትአከብ፣ እንደ ልትአከብ፣ እንደ ልትአከብ፣ ሐረ እተ ከብደት ልትአከብ፣ እት ልብ ልትአከብ፣ ሕማም ልብ ለመጽእ ዲቡ፣ ከብደት መጽእ ዲቡ፣ ስከሪ ለመጽእ ዲቡ። መረ ሕውት ላኪን እሊ በህለት ብዝሕ ለልትረአ ሓጀት ኢኮን። ከዚ ጀነቲክ እሊመ ሀለ፣ ክእኒ ኣይሮን ሌጠ ገብእ፣ እግል ኮፐር ወገለ ልቡሎመ መዓድን ብዕድ ሀለ፣ ከምስሉመ ለልትአከብ። እዚ ለዚ መብዝሕ ዶል ዲብ ኤሮጵይን ወገሌቱ ልትረአ፣ ብዙሕ እትለ ዐድና ብዙሕ እሊ ኢያለቦኒ በህለት እግል አክል አሕድ ንፈርጉመ ብዙሕ መቅደረት እንሰር ይህሌን እግለ ላቦራቶሪ ክእኒ። መርመራታት። አይዋ፣ እዚ ጀነቲክመ ዎሮ ሰበብ ቱ ምነ እግል ክልቃት ከብደት። አይዋ፣ ምነ እግል ከብደት እግል ለአድምዖ ለገድር። ካልእ የኒ አይ ሓጀት ሀላ ሰረጣናት ድባ ምን ምድር ብዕድ ለገይስ ክሱሰን ምን ከረ አምዒት፣ ምን ከረ ፕሮስቴት ወእሊታት ለገይስመ ለደም ብዝሕ ተሰበት ለዐይር ለእሎም በላሌና ለሀይማ እግል ሊዳያ ገድር ክቶመ ብጫ እግል ሊዴካ ገድር። ካልእ ህዬኒ ጸጸር እለ ናይ መራነት ናይ እመን ማይ መራነት ጋመንጌ መምክን እበ እልት እንደ ትከራ ዲበ ትቦ ለናየ መራነት ለትከርብ ወስክ አምዒት ለልትሓበር ዲቡ ደበት ምን ገብእ ሐቴ እመነት ነፈግረት ምና እሊ እላመ ሰበብ ናየ እሊ እግል ትግባእ ትግድር ሰበቡ ለመራነት ሰበት ትትከራዕ ሐረ ለዕንታት አስፈር ገብእ። ካልእ ህዬኒ ሕማማት ሀለ፣ ባክቴርያ ልግባእ፣ ቫይረስ ልግባእ፣ ወእምበልሁመ እሊ ከረ ፓራሳይትስ ልሙሎም ከረ ዓሶ። ዓሶመ ዓሶ ሸዲደት ሐማምከ ምን ገብእ እግለ ከብደት እግል ተአድምዓ ትገድር። ወካልእመ ባክቴርያታት አይ ሓጀት ሰብሲስ እግል ልንቡል ሀለ በህለት ባክቴርያ ዲበ ደም ዲብ ኩሉ ዘርአ ምን ገብእ ለሀይመ እግል ከብደት እግል አድምዕ ገድር። እዚ ሓጃት ብዙሕ ቱ፣ ላኪን ለእግደ ለሰለስ ልእሎም ምን ቤቶም ሄፓታይትስ B ወሄፓታይትስ C ወአልኮል ቶም፣ እሎም ሰለስቶም ለእግደ። እንዲሁ ሓጃት መረ መረ ብዙሕ ቱ እግል ለከብደት እግል አድምዕ ለገድር። ተማም። መምክን እሊ ናይ አልኮል ምዕል ሓሪት ንትናወሎ እንገብእ ወለ ብዕድ ለምስል ለትፈናተ አድውየት ኩሉ ለክማ ለትብል ጸናሕከ ለእሉ ትነስእ እባ ከብደት እንደ ትሰፋ ሰበት ለሐልፍ ለኢለአስር ዲበ ሀላ ግድ ኒበል ይንቀድርን። ዲብለ ናይ ቫይረስ ዲብ እግል ንምጸእ። ኮይስ። መእረር ከብደት እብ ሰበብ ቫይረስ አው ስፌር ኒበለ፣ እብ ሰበብ ስፌር፣ አይዋ። ቫይረስ። የምክን ዲብ አስክ ሰነት 2030 እሊ እብ ቫይረስ ለመጽእ ስፌር እግል ልብዴ ቱ ለልትበህል ክም በርናምጅ ለሀለ። አክለ ኢልትዐወት ብዕድ ቱ። ሚ ቱ ኖሱ ለቫይረስ ለስፌር ለመጽእ ከፎ እንካፍሎ ወሚ ቱ ወአይ ምኖም ቱ ለዝያድ ትሩድ ለእምብሎ አው ተእሲር ዐቢ ለወድ? ለቫይረሳት ዲብ እግል ከብደት እግል ለአድምዖ ለገድሮ ሐምስ ጅንስ ሀለው። ሄፓታይትስ A፣ ሄፓታይትስ B፣ C፣ D ወ E ለልትበህሎ። ሐምስ እሎም እሙራም ዲብ እድንያ። ካልኦትመ ሀለው መረ ውሕድ በህለት አዜ ለልትበህሎ፣ ላኪን ብዙሕ እህምየት ለቦም ኢኮን፣ ክልኦት ጅንስ ሀለው ብዕዳም። ላኪን እሎም ሐምስቶም እህምየት ለብዲቦም ምን በዲር ለዐለው። ለተአመሮ አይወ፣ ለጸንሐው። ለተአመሮ ለጸንሐው። ምን እሎም ለመረ እኩይ ወዲብ እድንያ መረ ውሕድ ብዝሐ እሊ ለሀላ በህለት ምና ዎሮ ምና እኩያም B ቱ። ብዝሐ ዲብ እድንያ ለሀላ። ለካልኣዩ ህዬኒ C ቱ። እሎም ክሎም ቶም ለእግደ እሊ ለወዱ። A ምብዝሕ ዲብ አጀኒት ነኣይሽ ቱ ለልትርኤ፣ ምብዝሕና ዲብ አጀኒት ነኣይሽ ንሕና ጸብጠና ወሐሬ ክሮኒክመ ኢገብእኒ። ከእኒ ሕዱር ሕማም ደጋ ከምስልከ እግል ዲመ ብዙሕ ኢገይስኒ። ኢዳይምኒ ምስልከ። አይወ፣ ኢዳይምኒ። እግል አጊድ ደተ ዶለቱ ጸብጠከ፣ መምክን እስክ ክልኦት ሸህር፣ ሰለስ ሸህር፣ ከእኒ ብጫ ገብእ እሊታት ጅና፣ እሊ መረ ዋሕድ ከመ ሻሂ ልትመስል ሽን ሸይን ወአያመ ሐዝ ወዴ፣ ወቃራት እት ወዴ እሊ ወሐቆሃ ለሐዬ እብ ኖሱ። ምብዝሕ ዶል ዲብ ሞት ኢለበጽሕኒ ለጅንስ ናይ A። ወለ አግቡይ መትሐላላፉ የኒ ብሊት ለሐልፍ እብ ሸከለ። ለትበከላ ነብራ ወማይ እቡ ለሐልፍ ናይ ጅንስ A። ከእኒ ፌኮ ኦራል ትራንስሚሽን ልብሉ በህለት ምን ቀልቀል ዲብ እብ ዲብ አፍ። ሽንከደን እንደ አበላ። አይወ። እብ ሽንከደን እቡ አይ ነፈር መምክን A ሕሙም ለዐላ ሐቆም አለ ነብራ ከልእለ ዳለ እግልከ ህቱ ጸብጠየ ምነ ነብራ እቡ እግል ትውሐጡ ቱ። ኦመ ሄ ለማይ ልኡል ሰቴ ህሌከ ጽሩይ ኢጋ ምንገ ምነ ማይ ልትወድዩ ቱ። እዚ ኩል ዶል እማት ጅና በህለት፣ ኩል ዶል እሊ ተን ጅና ኖሰን ተን ለሐጽባ፣ እንደ ሐጽባ ኩል ዶል መረ ዋሕድ እግል ትደገግ ብዲቡ ሐቆ ሐጸብከ ኢደይከ እብ ሳቡን እሊ ቲደ ህሌ እግልከ ሰበቡ። ለጅና ለዶል ለስፌር ለተዕንቱ ለቢጫ ለርእያ ዶል ህሌጠ ኢኮን። ቀደም ክልኤ ሳምን እንደ እሊ ይመጽእ ዲቡ፣ እንደ ቀደሚሁ እግል ልሕለፍ ገድር ለእሊ። አዜ እንተ ሕሙም ሀለ ዋላ ሕሙም ይሀለ እተ ወቅት ለህይ እግል ተአምሩ ኢትገድር። ሐቆማ ለእሻረት ረኤከ እግል ትደገግ ቱ፣ እግል ትትሐጸብ ቱ። ላኪን ሕሙም ሀለ ዋላ ሕሙም ይሀለ ቀደም ክልኤ ሳምን እንደ እሉ ኢለርኤ ለመጸከ እግል ልሕለፍ ለገድር ለእሊ። አዜ ኩል ዶል ጅና ዶል ተሐጽብ፣ ኩል ዶል እሊ ግትይደ ሰኒት፣ ኩል ዶል እግል አይ ነፈር አይወ ሽቃቅ እንደ አተ እሊ ዶል በደ፣ ኩል ዶል እግል ትሐጸብ ህሌት እግል ወለ ማይማ እግል ንዘፍ ህሌት እግል። አዜ መብዝሕ ዶል ከመ ልብል ሄና A ብዙሕ እክል እሊ መረ ውሕድ እሊ ይወዴኒ፣ እሊ ዲብ ሞት ብዙሕ ኢለበጽሕኒ። ወመብዝሕ ዶል ህዬ እተ ነኣይሽቱ ልትርኤ፣ መብዝሕ ለአዳም እብ ንእሹ ጸብጡ ወሐረ ዳርጋ ለሐዬ ምኑ። ወላኪን ህዬኒ እበ እሊመ ብኡ እሊ ተጥዒመ ብኡ። እዚ ሙምክን ነዚ እግል መሰል ናይ ጸዓዲ ምን እነሲ ዲብ አፍሪቅያ እግል ልምጽኦ ዶል ለሐዱ ለዐድ እሊ ክእኒ ሄፓታይትስ በአ ወለ ይአለበ ለሐፉዘ ከበዲር እንዴ ኢመጽኦ ቀደም ክልኤ ሳምን እግል ልምጽኦ እንዴ ኢሰትቶ ናዩ ተጥዒም ነስኦ ከመጽኦ እግለ ዶሉ ትሸቄ እግልከ። በህለት እግል እሊ ኢሊዴ ዲብከ በህለት ሙምክን እብ ርስሐት እብ ገሌ እግል ኢልምጽኦም ምን እንሰር። አይወ። ሕነ ላኪን ክእኒ ሰበት እሊ ሀላ ለምን ስሙ ኩል ዶል እሊ ግትይደ ብዲብከ ሐደ ብዙሕ ኢኮን። መደረት ለለመጽእ ዲቡ ወቅት አዩ ዶልቱ፣ መምክን ሄፓታይትስ B ምነ መደረት ለቦም ልምቤሎም ለዐበይ ለክልኦት ምኖም ሐቆ ህለ እግልከ ክእሊ እተ ረእሱ ሐቆ ደረበ ዲብከ ዶል ህይ መደረት ዐባይ ትገብእ። ወአውመ ሄኒ እብ አልኮል ወገሌ ሰታይ ጋር ምን ገብእ ለነፈር ከልከብደቱ ድምዐት ጸንሐት ምን ገብእ እብ አይ ሓጀት ለሄፓታይትስ A ለቀሊል እምብል ህሌነ እተ ረእሱ ደረበ ዲቡ ምን ገብእ ዶል ህይ ረክበዩ ምን ገ ለመደረቱ እግል ትዕቤ ትገድር። አመ ለነፈር ሕያይ እንቱ ጸብጠዩ ምን ገ መብዝሕ ዶል ህቱ ብዙሕ ዲብ ሞት ኢለመጽእኒ እሊ A። ወለ ሐየ ምስልከ ይነብር። አይወ፣ ምስልከ ይነብር፣ ንዳይም ኢኮን። ለሐየ በስ እግል ክልኦት ሸህር፣ ሰለስ ሸህር፣ እስክ አርበዕ፣ ሐምስ ሸህር መምክን ለእሊሁ እሻረቱ ተህለ ገብእ፣ ላኪን ሐር ሐቆሃ በይን ምን። ለካልኣይ B ቱ፣ B ቱ ለዲብ ክለ እድንያ ለበዝሐ እሊ ብዲቡ። B ለትፈናተ እዚ ህቱ B ሚቱ ምስልከ እግል ልንበር ገድር። ወካልአይት የኒ ዲብ ፌጋቶማ ለባጽሐከ በለት ሊቨር ሲሮሲስ ልብሉ እብ ትግረ ምን በለ ፌጋቶ ከም ከብደት መእረር ናይ ከብደት ነው ይበላ ላ። አይ መእረር ቱ ላመ ሄፓታይትስ ጸላዕ ናይ ከብደት። አይወ ጸላዕ እሊ ትወደ። አው ሓክር ናይ ከብደት ነው። አለ ከብደት المهم በስ ተአንተ። መሓክር አይወ ተአንተ። ወካልአይት መ ህዬ መምክን ካንሰር ናይ ከብደት ማሕሪ ዲቡ ልትቀየር ገድር ለአሊሁ። ዲብ ኩሉ ነፈር ኢኮን ላኪን እሊ ለወዴ። ዐብን እንተ ጸብጤካ ምን ገብእ፣ ዳርጋ 90 እስክ 95 ምን ምእት ሐቆመ ነፈር፣ ለነፈር ሕማም ብዕድ ኢአለቡ ጋመ ምን ገብእ፣ ለነፍሱ ደሐን እንቱ ጸብጠዩ ክእነ ዐብን እንተ ጸብጤካ ምን ገብእ፣ 90 አው 95 ምን ምእት ለነፍስከ ኖሰ እግል ተአጽርዩ ትገድር፣ ከእግል ትበይን ምኑ ትገድር። እግል ዲመ ሐተ መረት ጸብጤካ ምን ገብእ ካልእ ዶል ኢመጽእኒ። እዚ በየንከ ምኑ ወለ ኢበየንከ ምኑ ሐቆ ስስ ሸህር ቱ ለልትአከድ። እዚ አኪዩት ልእምብሎ እስክ ስስ ሸህር አኪዩት በህለት፣ አኪዩት በህለት እግል ዶሉ። ሻፍግ። አይወ፣ ሻፍግ እግል ዶሉ ቱ። ለክሮኒክ ምን ስስ ሸህር ወለዐል እተ ደምከ ህለ ምን ገ ከላስ ሐቆሃ ክሮኒክ ቱ በህለት። መለሀይካ መለሀይካ እግል ልግባእ ቱ ለዐቢ ለሀለ በክት። አዜ ምብዝሕ ዶል ሐቆመ ዐቢ እንተ ጸብጤከ እሊ ሕማም፣ ምብዝሕ ዶል 90 እስክ 95 ምን ምእት ዐቢ ኖሶም ለነፍሶም እሊ ትወድዩ ለነፍስከ ዳፍዑ ከተበድዩ ምነ ነፍስ። ላኪን ንኡሽ እንተ ጸብጤከ ምን 5 ሰነት ወተሐት ክሱሰን ምነ እምከ እንደ ትትወለድ ምን እም ሐቆመ መጽኤከ ምን 95 ፐርሰንት ወለዐል በክት ሀለ እግልከ ምስልከ እግል ንንበር ቱ እግል ዲመ እግል ተአጽርዩ ኢትገድርኒ። ጅና ንኡሽ እንተ ዐልቀት እንተ ጸብጠዩ ምን ገብእ። መምክን ወድ 4 ሰነት ገለ ክእኒ ፍንጌ 5 ወፍንጌ 1 ሰነት እንተ ጸብጠየ ምንጌ ከረ 30 ምን ምእት ክእኒ ክሮኒክ ገብእ። እዚ ለበዝሐ ንኡሽ እንተ ጸብጤካ ምንጌ ምን 5 ሰነት ወለዐል ወተሐት ንበሉ ዳርጋ 90 ምን ምእት በክት ሀለ እግልከ ናይ ክሮኒክ ልግባእ ቱ። ወዐቢ እንተ ጸብጤካ ምንጌ 95 ምን ምእት ለነፍስከ ተአበድዩ። እዚ ልትፈናተ ለእሊሁ ዲብ ኩሉ ኢኮን ክሮኒክ ልግብእ። ክእኒ ቱ ለናይቢ። ወካልአይት ሄነ ለፍንቲት ለናይቢ ክሮኒክ ገብአ ምን ገብእ፣ ክሮኒክ ገብአ ምን ገብእ ላዝም ኢኮን ዲበ ሲሮሲስ ልምለ ህሌነ ዲበ ፌጋቶ ኢልትዐዴን። ገሌሁ ክሮኒክ ምንቱ በስ ምስልከ ለነብር ሀለ በአምርከ ብዕድ መይት ህቱ እነ ሀለ ምስልከ እንደ ሐቴ ኢወዴከ። ለእሊሁ ልትፈናተ ለደረጀት ናናያ ለመደረት ለአክቲቪቲ ለናያ ቫይረስ አክቲቪቲ በለት ለቫይረስ ክልኢ መደረት ለእደር ሀለ። ሕያይ ሀላ። አይወ ልትፈናተ ሐቴ ለፈንትዩ አጅናስ ቡ ህቱመ ዎሮ ጅንስ ኢኮን። ለቫይረስ ኖስ ህቱ ሴሮታይፕስ ልብሎም ሀለ ወጄኖታይፕስ ልብሎም ሀለ ብዲቡ ኖስ። አዚ ለገሌሆም ሽውየህ መረ ለደምዖ ወለገሌሆም የኔ ድህርት ለእሊሆም። ወካልአይት ለናይከ እሊመ ፈንትዩ ለናይከ ጄኔቲክስ ማ እሊ ብዲቡ። ተረት ብዲቡ። አይወ ላይመ ተረት ብዲቡ። እዚ እብሊ ሰበብ ለገሌሁ ለአዳም ወላ እንሀለ ዲቡመ ክሮኒክ ምስሉ እንሀለ ወላ እስክ 90 ወላ 100 ረባህ በይም ገበ እስክ 100 ሰነት ምስሉ እግል ልጽናሕ ገደር እንደ ሐቴ ብዙሕ መደረት እንዴ ኢለመጽእ ዲቡ። ለገሌሁ ላኪን የነ አጊድ አጊድ እንደ ልብል ለከብደት ለአድዕፈ ከዲብ ልምለ ህሌና ዲብ ፌጋቶ መጽእ ወመምክን ገሌሆም የነ ዲብ ካንሰር ናይ ከብደት ማ እግል ለዐዴ ገድር። እዚ እግል ኩሉ ሐቴ ኢኮን የነ ልትፈናተ ለእሊሁ። እዚ ከማ ልምብል ዐና ምነ ክሮኒክ ለገብኦ ክሮኒክ ምስሎም ነብር ለሀላ 20 እስክ 30 ምን ምእቶም እተ ፌጋቶ ለልአቱ እንዲኮ ለብዕዳም ምስሎም ነብር ወላ ክሮኒክ እንቱመ ምስልከ ነብር። ላዝም እግል አቅተለካቱ በህለት ኢኮን። ለፌጋቶ ለብዲቦም ህደ ህቶም ቶም ሽውያ ኮምፕሊኬሽን ለለሩ በህለት ምና ዐቢ እንተ ጸብጤከ ምን ገብእ ከመ ቤለከ 90 ምን ምእት እግል ተአጽርዩ ትገድር ቤለከ። 10 ምን ምእት ላኪን ምስሎም እግል ልንበር ገድር። ምና 10 ምን ምእት ምስሎም ነብር ሀላ ለ80 ምን ምእት መምክን ሐቴ ኢወዲ ዲቦም ምስሎም ነብር እስክ ዲም። ለ20 ምን ምእት አው እስክ 30 ምን ምእት ናዮም ሌጣቶም ለፌጋቶ ወእሊታት ፈሸል ናይ ለከብደት እግል ልምጾም ለገድር አየ። አየ። እቱ ትለልዮም። ተማም። እዚ እሎም ለምስሎም ለነብር እምብል ለህሌና ለአጽረወ ነገው ምኑ። ለምስሎም ለነብር ህየነ ዲብ ብዕድ እግል ለሓልፎ ቀድሮ። አይወ፣ ለሐልፍ፣ ጠዋል ለሐልፍ። ምን አወል ገል ለሐልፍ ገድር ዲብ ብዕድ ለሐልፍ፣ ልቡ ለሐልፍ፣ ሐቴ ፍገሪት ናይ እብ ደም ወእብ ፍገሪት ናይ ደም ለልቡል። ዲብ ሕክምና ደም ሐቆ ነፈር ወሮ ደም ሐቆ ለህይብ፣ ክል አሒድ ከማ ሐሊብ፣ እዚ ዲብ ፋብሪካት ነአቴካ ምሽ አጅናስ ብዙሕ ሸቀ ምኑ ከለ ሉኬታ ወሊታት ወገለገለ ሸቀ ምኑ ኢኮን ሐሊብ ደማ ከምሰልሁ ቱ። ለደም ሌጠ በነ እንዴ ኢትገብእ ምኑ ለፈግር ሓጃት ሀለ እተ ሕክምና ሕነ ንትነፈዕ ቡ። ደም ወፍገሪት ናይ ደም እምብሎ። እዚ ፍገሪት ናይ ደም ቱ እሊ ከመ ሉኬታ ወሊታት ምን ሐሊብ ለፈግር ለእምብሎ ህሌና ዲብ ሕክምና ሀላ ፕላዝማ ወብዕድ ፕላዝማ ወፕላትሌት ወገለ ልትበህሎ ህለው ብዙሓ። እዚ ደም ወፍገሪት ናይ ደም እቡ ልትሓላልፍ። ሐቴ እብ ደም ላዝም እብ ደም ሰበት ምን እሊ ነስአከ እንዴ ኢገብእ ክእነ ከመ ናይ HIV እምብሎ ህሌና እብ ላመት ወእብ እብረት ወእብ አይ ሓጀት ብልሕት ነፈር ስፌር እንደ ዐለ እግሉ ከእብ ህተ ናዩ ረግደተከ ምን ገብእ በክት ምምክን አዜ ንበል እግል HIV ለብዲቡ ነፈር እብረቱ ዶል ረግዘከ ዎሮ ምን 1000 ዲብ ሰለስ ነፈር ሌጠ እግል ልዕደ ገድር። በህለት መረ ዋሕድ ሑቱ ለእሊህ በስ እብሬተት ሌጠ እንደ ረግደትከ፣ ክሱሰን ህዬ እብረት ፍርቀት ኢገአት ምን ኢገብእ። ናይ ሄፓታይትስ B ላኪን ዳርጋ 50 እስክ 100 ዕጽፍ ልትሐላለፍ ምነ ናይ HIV ዶል ተርእዩ። አይወ፣ መረ ዋሕድ ልትሐላለፍ። አዜ ምን እበር እሊታት እግለ መረ ምን ትደግግ ብዲቡ ምኑ ዲብ ከዚ። ወካልአይት ህዬ እብ ሴክስ ማለት ሓልፍ ምን እብ ጅማዕ በህለት። ክል አሒድ ለመትዓዳይ በስ ከመ ናይ HIV። ላኪን ዝያደት ናዩ ልትዓጻጸፍ ቅድረት ናይ መትዓዳዳይ ናዩ። ልክዕ ክምነ ናይ ምን ስሙ ኮቪድ እንብሉ ህሌነ ዓይነት ናይ ናይ ኮሮና። ናይ ኮሮና ቱ፣ ለኮሮና ለቀደሜሁ ዐለው፣ ላኪን ከመ ናዩ ኢኮኒን ደረጀት ናይ መዓደዮት ናቶም። ህቱ መረ ዋሕድ ቁልት። እዚ ምስል ኤድስ ዶል ተተሓላ ዶል ተጃግሩ፣ ህቱማ ምስል HIV ደረጀት ናይ ሄፓታይትስ ቢ ለተዓደል ህሌት እግሉ መረ ዋሕድ ውቅልተ። ከመ ኢን ለኮሮና ለሐሰቡ ማለት ምስል ዶል እለን ወዲ። ወላ ምስል ናይ ፍገሪት ደም ሌጠ እንዴ ገብእ እብ ጅማዕመ። እብ ጅማዕመ ለሓልፍ። ምስል HIV ዶል ልጃገር ህቱ ዝያደ ለዐደ። አይወ፣ ወምን እም ዲበ ውላድነት ወልድ ተውቀት ተውሊድ ግል ሕለፍ ቀድረት ህሌት እግሉ። ታም ዲብላ፣ የምክን ሐሬ ወቀት ግሌቲ ጊስ ምንና ዲብ፣ ምን ጅና፣ ምን እም ዲብ ውላዳ ከፎ ክምሰል ለዐደ ወከፎ እንዴ ለዐደ ጅና ሕያይ እግል ትውለድ ክምሰል ቀድር ዲባ እግል ትሽራሕ ግን። በክት 100 ምን 100 ኢኮን ለዐደዮት ለናያ ምነ እም ዲባ ወሊድ ደዋይሕ 30 ምን 100፣ ላኪን በክት ሀላ እግለ ዲበ ጅና እግል ለዐደ። ክሱሰን ለእሊ ለደም እብ ገለ ተሓበረ ምን ገብእ ለናያ እም ወለናያ ጅናቱ። ዓዲ መን እንቱ ላኪን እግለ ጅነ እግል ትከላከሉ ግድር። ምግድ ተብት ገዶል ለእለ ውልድ ልብል ለእም ምን በዲር ከትርእያ ትጸንሕ። ምን በዲረ ትትርኤ ለእም ለእሊሃ ወእለ ሀላ ምን ገብእ ደዋትት እግል ትትሀየብ ገድር። ካልአይት ህዬኒ ለጅነ ዶል ልትወለድ ምነ እም ሐቆማ ሄፓታይትስ ቢ ዐላ እግላ ዶል እለ ውልድ ልብላተ ተጥዒም እባሁ ተ ዜሮ፣ ተ ደይ ዜሮ ልቦላ ላይ አወለይተ ዮም ዲባ ተጥዒም ነስእ። አይወ። ተጥዒም ሌጠ እንዴ ኢገብእ ኢሚኖግሎቢሊን ልቡል ሀለ እግሉ ለዳፍዕ ክኒ አንቲቦዲስ ቶም በዲር ለሸቀው ዲብ እሊ ዲብ ሽቁይቱ ከእሊ ገብእ። ህቱ እዘ እባሁ እንዴ ጌሰ ከዲበ እሊ ቫይረስ እንዴ ለግበ እተ ነፍስከ ክም ኢለአተ ወዲ። ለተጥዒም ሌጠ እንዴ ኢገብእ ለኢሚኖግሎቢሊን ከማን ምስሉ ነስኡ እተ እዮም መሰልፍ። እዘ ለተጥዒም ወለኢሚኖግሎቢሊን ሀብካሁ ምን ገብእ በክት ናይ እሊ መረ ዋሕድ ልድሀር ለጅነ ልድሐን ገድር ማለት። ለጅነ ሕያይ ዲብ እንቱ እግል ለዐበ ቀድር። ህቱ እዘ ዲብ ብዕድ እግል ለዓደ ኢቀድርኒ ለጅነ እለ። ምዶል? ሐቆ እሊ አድውየት እሊ ነስአ። ሐቆመ ላኪን ትትአከድ ህሌት እግልከ ክም እያለቡ። ክም እያለቡ አክል አሕድ ክም ተአከድከ ሐቆመ ሕር ሐቆ ገብአ ሐቆ ስስ ሸህር ሐቆ ሐተ ክም አዳሙ ቱ ሐተ ኢለዓዴን ሐተ ኢረቡን። ሐቆ ስስ ሸህር ቱ ለልትአመር በህለት። ኩል ዶል አይወ ሐቆ ስስ ሸህር ቱ እሊ ለትወዴ። አይወ በክሮኒክ ሀላ ወለ ይሀላ እሊ ለትርኤ ኩል ዶል መብዛሕ ዶል ሐቆ ስስ ሸህር ቱ ለንርኢ። ክም እለ ገበይ ናይለ ዐደዮ ክመ ለትሸርሕ ጸንሐከ፣ እብ ምን HIV ለልትፈንተ ኢኮን። ለትፈንተ ብዙሕ የለቡን፣ አዮ። ደዋ ህዬ ብእቱ ወከፎ እንዳፍዖ፣ ዳፍዖቱ ወዳወዮቱ። እብ ዳወዮት ነአንብት ካዲበ ዳፍዖቱ። ደዋ ቡ። እግል ሄፓታይትስ ቢ ሌጣ ተ፣ ሄፓታይትስ ሲ ቱ ዕዱያም የሌና፣ እግለ ሄፓታይትስ ቢ ደዋ ቡ። ላኪን ለደዋሁ 100 ምን 100 ለለሓይዩ ደዋ ኢኮኒን። 100 ለወዴ ለደዋ እግለ ደረጀት ለናያ ቫይረስ ዲብ ደም ቱ ልድህራ። መረ ዋሕድ ልድህራ። ሐቆመ መረ ደህረያ ለአማ መደረት ለናያ ከብደት ምስሉ ትድህር። ለናያ ከብደት ሐቆመ ለቫይራል ሎድ መረ ዋሕድ ሐቆ ደህርካሁ። ከምነ ሚ ቤለከ ለዘ ለዶል ምነ ክሮኒክ ለገብእ ዲቦም መምክን ለ80 ምን 100 ምስሎም ነብር። እስካር እብ ለሀበዮም ታ ምስሎም ነብር ቤልከ። ለምስሎም ነብር እቡ ሰበብ ለኢሚዩኒቲ ናዮም ኖሱ ልድህሩ እግለ ቫይራል ሬፕሊኬሽን፣ እግለ ቫይረስ ለናየ፣ ምን ስሙ? ለገሮቦም ኖሱ ለሓርቡ። አይወ፣ ለኖሱ ለሓርቡ ወልድሀር። እዘ እንተ ለነፈር ለግኖሱ እበ ኖሱ ልድህሩ ለኢገደር ደዋ ተህይቡ ህሌከ ከለ ደዋ ህሌ አክል ሒድ ከምሰሌሆም ለመጽእ ህለ በለት ከማ አዳም ሌሆም። ከምሰልሁት እግለ እሊ ትራቅቡ እሉ ራቀብከ ምን ገብእ ለመደረት ለናየ እሊ መምክን 100 ምን 100 እግል ትክርዓት ትገድር፣ አውመ ህዬን መረ ዋሕድ እግል ተእሪመት ትገድር ለመደረት ለመልሄተ ክም ገይስ ወድያ ፈለት ዲብ ሰኖታት ተጸንሕ ማለት ቱ ለእልዮ። እዚ ህቱ ቱ ለደዋ ዳርጋ ብዙሕ እግል ተአጽርዩ፣ ላኪን ምነ ደም ኢትገድር ንበ ደዋ መምክን ቁሩብ ፐርሰንቴጅ፣ ውሑድ ፐርሰንቴጅ እግል ልጽረ ገድር በህለት። እበ ኢሚዩኒቲ ወምስል ለደዋ ገሌተ፣ ላኪን ለደዋ ግደ ኤም ናይ ደዋ ወይ ኤም ዕላማ ናይ ደዋ ናይ ሄፓታይትስ ቢ በስ ለቫይራል ሎድ እሉ እግል ትራቅብ፣ እሉ እግል ትክርየት። አጊድ ዲብ ፈሸል ናይ ከብደት እግል ኢልትዓደ። አይዋ፣ አው 100 ምን 100 እግል ትክርዖ ትገድር፣ እግል ትዳፍዕ ለፈሸለ ከብደት ወእግል ትዳፍዕ ኢገደርከ ምን ኢገብእማ መረ ዋሕድ ተአትራይሙ እሊ መምክን ዲብ 10 ሰነት እግል ትፍሸል ለዐለት እግላ እንተ 40 ሰነት አው 30 ሰነት ሰዴክ፣ ረቢ ሰዴከ ምን ገብእ ከምሰሉ ተአጽናሐ እንደ ትገድር ይፈሽል ማለት ነው። ምን አዱንያ እግል ጊስ ቀድር በለ። እግል መተቅብለት ተለፎን ግንሀቦ። ሓይሳም ወሓይሳት መተቅብለትነ እሊ ዲቡ ነህድግ ህሌነ አርእስ መእረር ከብደት ስፌር በህለት ቱ ወገበይ ዳፍዖታ ለከስስ ቱ እንደ እተሰልኩም እግል ትሰአሎ ትቀድሮ እግል ዶክተር መሐመድ ዑስማን። ተለፎንና 12 24 74 ወ12 24 54 ቱ፣ ኸጥ ክፉት ሀለ። ናይ ዳፍዖቱ። ኣይወ፣ ናይ ዳፍዖቱ ተጥዒም ቱ ለአወለይት፣ ምን ስሙ። ብዲር ተዕምርና ይዓላኒ፣ ላኪን እዚ ማሻአላ ግለ ጀኒድና ሀላ ኩሎም ተጥዒም ነሰሎ። ለአወለይት ድፋዕ ናዩ ተጥዒም ዲብ እግል ሄፓታይትስ ቢ። ሄፓታይትስ ቢ ብኖስ ጸብጤካ ምንገ፣ ከሐያ ምንካ ምንገ፣ እግል ዲማ ትለሊ። ካልዶል ኢላቅብልኒ። ላመ ተጥዒም ከምሰሉ፣ ለተጥዒም ሸገ እግልካ ምንገ፣ ለተጥዒም ዳርጋ 95 ምን ምእት ኢፌክቲቭ ቱ ዲብ አይ ነፈር፣ ሐቆመ ለተጥዒም ነሳ፣ 95 ምን ምእት ዳርጋ ኢሚዩኒቲ ናዩ ወደ ናዩ ድፋዕ እግል ትጣውር ገድር ለነፍስ፣ ኣይወ። ድፋዕ ጠዋራ ምን ገብእ እግል ዲማ ለሊ ኢመጽኡን፣ እግል ዲማ ልከላከሉ። እዚ እትሊ ምዶል ከል ሒዳ ምዶል ክም አንበታ ለተጥዒም ለናይ ሄፓታይትስ ቢ አዘና ዘይዝከሩን፣ ላኪን ሰኖታት ዋድ 10 ሰነት ዋድ፣ ኣይወ፣ ሰኖታት ዋድ ህለት ለዐድና እዚ ለግደ ድፋዕ ተጥዒም ቱ። ወካልአይት ሄኒ መደጋግ ቱ ምን አይ ሓጀት ዲብ ምን ዘይውሑስ ስጋዊ ርክብ ልብሉ ብትግርኛ ምን በሎ ብትግረ? ጅማዕ፣ ኣይወ፣ ምን ጅማዕ በለት ብልል ይገባ ምን ትደገግ ሌትካ፣ ላማት ናይ ብዕድ ነፈር፣ እሊ እበር ናይ ብዕድ ነፈር፣ ከማ በስ ምና HIV ለትደገጋ፣ ከም ሰላት ትደገግ ለቤቱ ሓጃት ብሎሕ እሊታት ግል ትንጸ ያለፍካኒ። እቶት ምን ደም ክትደገግ ብኢፍካ ማለት ብሓጺሩ። ደም ወፍገሬቱ፣ ኣይወ። ምን ኩሉ ሕሳብ ክትደብካ ወጅማዕ፣ ኣይወ። በስ ከማ ከል ዐይድ ለከማ ገና HIV ለትሓፍዝ ዘለ ነፍስካ ከም ሰላ ማለት እዩ። ሐቴቱ ለጅንስ ለናያ መተዓየዶ እዩ። እዚ ምኑ ትደገግ። ዲብ ሄፓታይትስ ሲ ንሕለፍ። ሄፓታይትስ ሲ ዲብ ዓለም በህለት ምነ ናይ ሄፓታይትስ ቢ ህቱ ካብ ልውሕድ ዲብ እድንያ ፕሪቫለንስ ናዩ ዶል ትርእዩ። ላኪን ለናይ ሄፓታይትስ ቢ ልእኪቱ ሄኒ ሄፓታይትስ ቢ አደ መምክን 90 ዓብን እንታ ጸብጤካ ምን ገብእ 90 ምን ምእት ግታ ትርእዩ ትገድል ለነፍስ እምበ። ላኪን ሄፓታይትስ ሲ ጋ ምንገ ህየ ዓብን እንታ ለጽበጣካ ንኡሽ እንታ ለጽበጣካ ዳርጋ 80 አው 85 ምን ምእት ክሮኒክ ትገብእ ምስልካ ትገይስ። ለክሮኒሲቲ ዲባ ሄፓታይትስ ቢ ዝያዳ ዲቡ ትበዝሕ፣ ኣይወ። ነፍስካ ብዙሕ ግታጽርዩ ይትገድርኒ። ኣዝሬቱ ምንገ መምክን 90 20 ምን ምእት በስእሉ ግታጽርዩ ለትገድር። ካልአይት ሄኒ ሐቆመ ክሮኒክ ጋ ምስልካ ሄኒ ለካልአይት ፍገሪት ሄኒ ናይ ሲሮሲስ ለመጽእ ወሐቆኻ ዲብ ካንሰር ማግል ለተዓደ ገድር። እዚ ኩሉ ኢኮን ዲብ ሊማ ለተዓደ፣ ላኪን ብዝሕ ዶል ምና ናይ ሄፓታይትስ ቢ ወለዓል ከማን ህቱ ዝያደት ዲብ ሲሮሲስ ለመጸካ ወካልእ ሄኒ ዝያደት ዲብ ካንሰር እሊ ግል ኢደገድር። ለሰኔቱ ላኪን ሄኒ ህቱ ደዋ ብዲቡ ወለደዋሁ 100 ምን ምእት እግል ዲማ እግል ሓየካ ገድር ለናያ ሲ። ለደዋ ለናዩ ላኪን ላመ ደዋ ደረጃት ብዲቡ። ለ70 ምን ምእት መምክን እግል ሓየ ለገድር ደዋ ሀላ። 80 ምን ምእት እግል ሓየ ለገድር ሀላ፣ ወ95 አው 100 ምን ምእት እግል ሓየ ለገድር ደዋታት መሀለ። ለደዋታት ለ100 ምን ምእት ለሓየ መረ ዋሕድ ቃሊት። ወለህ የነ በደረጀቱ ለህ የነ ለአሊሁ በደረጀቱ ልድሀር ለአይወ ለዐውሉ። እዚ ህቱት ለእሊሁ ላኪን ለናይ ሄፓታይትስ ቢ ለሲ ለክልኤ ልኩያት ለናይ ሐተ ክሮኒክ ዝያደት ገብእ ወካልኢት ህየ ተጥዒም የለቡኒ። ተጥዒም ኣለዎ። ኣይወ፣ እለንተን ለእሊሁ። ገበይ ዓደዮሁ? ገበይ ዓደዮቱ እብ ደም ወብፍገሪት ደም ቱ፣ አግደ። እብ ጅማዕማ እግል ዕደ ለገድር፣ ላኪን ከመ ናይ ሄፓታይትስ ቢ ኢኮን። እብ ጅማዕ ሑት ለዓደ ለዕድየት፣ ላኪን መረ ሑት እበ ጅማዕ ለልዓደ ዲብ ለበክት ለናዩ ዕድየት ለበ ጅማዕ። ላኪን ለእግደ ደም ወፍገሪት ደም ቱ። ተለፎን ግን ንከብል። ሄሎ? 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 ናተላለ። ሄሎ? ሄሎ? ናተላለ። ንሰማዕ ይህሌና። ገበይ ዓደዮሁ ከፎ ክምሰልታ ዲቡ ትላ ንህድግ ህሌና። ኣይወ፣ ገበይ ዓደዮት ናይ ሲ በስ ግደ እብ ደም ወፍገሪት ደም ትበልሕ ላማታት ወእበር፣ እሊ ለኢማክና እበር መትናፍዖት። መብዝሕ ዶል እሎም ዲብ ካርጅ ጋ ምን ገብእ፣ እሎም ድራግስ ሰበት ነስኦ ዲብ ካርጅ ለህለው ህቱቶም መብዝሕ ዶል ቶም ለመኸደራት እብረት ለነስኦ። ኣይወ፣ ካልእ የኒ እሊ እንዴ እሊ ኢትወዴ እሊ ለወዱ እሊ ናይ እሊ መስሙ ከለት ወዲ እሊ ውቃጦ። ዲብ 10 ውቃጦ ናይ 10 ልግባእ ናይ እሊ እደይካ ገሌታት ውቃጦ ለወዱ በህለት እብ ኢማክነ ሓጃት ለትወድዩ። አውመ ህዬ እብ ክሽቦ እሊታት እብ ኢማክነ ሐቆመ ተከሽብ ገአካ ዐንቀር ሐቆ ትከልእ ገአካ እብ ኢማክነ ሓጃት እሊታት ትልብል ተዓደ በስ ደም ለተአፈግር ሓጀት ምን ሌሂ ትሌሂ ለልዓደ ብህቱ። እበ ጅማዕ ብዙሕ ኢኮን፣ ላኪን እብ ጅማዕማ እግል ልዕደ ገድር። እብ ጅማዕ ለልዓደ ዝያደት ሄፓታይትስ ቢ ቱ። ተለፎን ንከብ። ሄሎ? ሄሎ? ተለፎን እርአ ህሌኮ፣ ላኪን ልሰማዕ ይህላኒ፣ ማዕሌሽ። ተማም፣ ስፌድ ጻዕዳ ለልቡላ ህሌት። ዲብ እሊ ሸዐብ እንሰምዓ፣ ሚ በህለት ተ? ወህሌት እብ አማን ስፌድ ጻዕዳ ለትበሀል፣ ግለ ነፍስ ዕንታትካ ወለ ገኖበትካ ወገለ ቤጭ ለኢትወደ። እዚ ስፌር ጸዓዳ ለልቡሉ እብ ሕክምና ኢህላኒ። አነ ላኪን በህለት እቶም ስፌር ጸዓዳ ለልቡሉ ሚ ቱ ልበል ገድር እበ ናየ በህለት ተርጅማ እንደ ህሌኮ እንዲኮ በህለት ስፌር ጸዓዳ ለልቡሉ በታተን ኢህላኒ ተሊ። ላኪን ሚ ቱ ልንብል ዐና ለሄፓታይትስ ቢ ወልግባእ ወሄፓታይትስ ሲ ቢጫ ለወድዩ እበ አወሉ እንደ ጻብጣከ እልል ክሮኒክ ለገብእ እምብሉ ህሌና ክሮኒክ እንቱ ለልትረከብ እበ አወሉ ቢጫ ብዙሕ ኢወዴን እግል ዕንታት። ሀለ ዲብካ ወሀለ ወላሂ ሀለ ዲብካ ጻብጥካ ወጻብጥካ ኢኮ ኢተምሩኒ። መርመራ ዶል ወደ በስ እተ ሕክምና እንደ መጻእካ መምክን ገለ ልሰማዕካ አው እብ ስድፈት አው ገለ። ተለፎን ናተ። ሄሎ? ሄሎ? ሄሎ። ሄሎ። ሰላም ዓለይኩም። መርሐባ። ሄሎ፣ ተለፎን፣ ሄሎ። መጽእ ሀላን። ስቱድዮ ምሽክለት ክም ህሌት ኖስኩም እንዳ ረኤኩም ዓሉጃ ግን አተላለ። እዚ ከማል ብለኪ በህለት ህቱ ብዙሕ ለበዝሐ ፐርሰንቴጅ ክኒ ለበዝሐ ሚእታዊት እሊ ለክሮኒክ ለገብእ ምስል ከነብር ለምብሎ ዐና እበ አወል ብጫ ኢወድዩን ለዕንታትካ። ከስፌር ጻብጥካ ትመጻብጥካ ኢኮ እግል ተአምር ኢትገድም። መምክን እብ ግልገለ እግል ትትመርመር፣ እግል ሰፈር እግል ትትመርመር ዶል መጽእ፣ አው መሄኒ፣ አው ደዓፍ ናይ ነፍስ ልሳምዓካ፣ ተዕበት ልሳምዓካ፣ አው ገለ መርመራታት ዶል ወዱ እግልካ ስፌር ህላትካ ትትበህል፣ በህለት እበ ሕክምና። ለናያ ቫይረስ ሰበት ጸንሕ እተ ደምና ናዩ እሻረት። እዘ መምክን አዘ ለሸዐብና አና እግል እሊ ልቡላ ኢልግባእ በህለት ሰበቡ ዕንታትካ ሰበት ቢጫ ኢወደ፣ ላኪን ህየ እተ ደምካ ሰበት ሀለ ለክሮኒክ ልምብሉ ለሄፓታይትስ መምክን እግሉ ልቡላ ኢልሀሉ ቱ። አነ ለናየ፣ በናየ ጌማም እንዲኮ ምን ስሙ ስፌር ጸዓዳ ወስፌር እሊ ለልቡሉ በታተን ይህላን ብሕክምና። ስፌር ቢጫ ለልበለላ። ይህላን። ናስር እሱ ዓማ ጸንሐና ለአሻይሩ ስፌር ሀላቱ እግል ቲበል ኦሮ ነፈር ሚ ቱ ለአሻይር? አው መእረር ናይ ከብደት ኒበለ ስፌር እተ ብጫ ሌጣ እግል ኢንትከረዕ። መእረር ናይ ከብደት ብዙሕ ቱ ለሓጃት ሌሉ እምበ ከማ ለምሱም ለመጽኡ። ለስፌር ገብአ ምን ገብእ፣ ሰበባ ቫይረስ ወለ ለመጽእ ገብአ ምን ገብእ፣ ሐዜታይ ሽውየ እግል ለሀለ ገድር፣ ካልእ ጥራሽ እግል ሊደ ገድር፣ ቦለል ወዴ፣ ለዕንታትካ ቢጫ ገብእ፣ ተዕበት ትሳምዑ ለነፈር፣ መቀራጥጥ እግል ሊደ ገድር፣ ሸንሀቱ ትደባእ፣ መምክን ወጀዓት ናይ እሊታትማ እግል ለሀለ እግሉ ገድር፣ ወሽውየ ከማ እሊማ እግል፣ ከማ ግንፋእማ ሽውየ መምክን እሊ ማይ ለገብእ ሸናዊ እሊታትማ እግል አናብት ገድር ለነፈር። ቫይረስ ተ፣ በስ ዓዲ ከማ ቫይረስ ለናይ ግንፋእ ለወዴካ ከምሰል ዓይነት አሻይር እግል ለርኤ ዲብካ ገድር ለናይ ቫይረሳት ጋም በሰልፉ እንደ መጽአ እዩ። ብጫ ወዴካ ምን ገብእ። ላኪን ህየ ላዝም ኢኮን ከምሰል እግል ሊዴካ። እሎም ክሮኒክ እምብሎም ለህሌና መብዝሕ እሊ አሻይር እሊ እንደ ኢወደ እተ ነፍስካ ጸንሕ እንተ ኢትርእዩ ሐረ እብ ገለ መርመራ ዶል ወደ ጸንሕ ዲብካ። እዚ ላዝም ኢኮን ሰበት መጽኤካ ላዝም በአወሉ ላዝም ክእነ ኢለርእየኒ። ገሌሁ ልትረአ ዲቡ ክእና ወሐረ እባሁ ልሐየ ወለገሌሁ ኒ እንደ ትረአ ዲቡ ሐረ ለሀዲእ ወሐረ ክሮኒክ ገብእ እባሁ። መብዝሕ ደውን ላኪን ክእን እንደ ኢወደ እባሁ ተነፍስ ለአተ እንተ እንደ ኢትርእዩ ሐረ አያም ሐረ እማ እሊ ተዕበት ተሰምዐካ አው ገለ እቡ መርመራ ዶል ወደ አውመ ህየ ስድፈት መርመራ ወዴካ ምን ገብእ ስፈር ይሀለ ዲብከ ትትበሀል። አማ ለሓጃት ለብዕድ ለብጫ ወደ ላኪን ከማ ከረ ካንሰራት ጋር ምን ገብእ ወከራሃ ኢመን እሊ ጋር ምን ገብእ ለሀይብስ ወጃዕ ቱ ለወደ ዲብከ ክእነ ሐዝ ወሊታት ገለ እንዴ ኢወደ ወጃዕ ናያ ከብድ ወደ ዲብከ ክሱሰን ለደንበረ ድማን፣ ደንበር ድማን ንበሉ ለድማንካ ለህለ በከብድካ ለሓና ሳጥያት ለህለ እተ ከብድና ደንበር ድማን። ለነሓርካ ለድማን። ኣይወ፣ ለድማን ክፋል ለዓልያ በህለት ምና ሕምብራ ወለዓል ለህለ ድማን እቱ እቲ ዝያደት እሊ ለወደ ዲብካ ወጃዕ ለወደ ዲብካ እግል ልሰማዓካ ገድር። ወጃዕ ገሊሁ የኒ ወጃዕ እንደ ኢልሰማዓካመ በስ እባሁ ልዕንታት ሌጠ ብቻ ገብእ። ውተሽን ለሽን የኒ መረ ዋሕድ እሊ ትወደ ከመ ሻሂ ተቀብል መረ እሊ ተጊለት ገብእ ልሕብራ። ተዕበት እግል ልሰማዓካ ገድር፣ ሙምክን ጥራሽ እግል ልምጻእ ገድር። ብዙሕ ዶል እሊታት ሐዚ ወዴን ከማ ለይህም ብሎ ለዓነ ለይህመ ለሐዙ መረ ውቆድ ኢኮን ልስፌ ለይ። ቅሩብ ቅሩብ ትለሊ። አዘ በሸይር ሌጠ እሊ ስፌር ናያ ቫይረስ ቱ እሊ ሙምክን እሊ እግል ልግባእ ገድር ክትበሉ ክቡት። በስ ለመርመራ እንደ ወዴካ ኮምፒውተር ላትሐዜ፣ መርመራ ደም ላትሐዜ፣ ናይ ሽን ላትሐዜ፣ እሊታት እንደ ወዴካ ተሐሬ ሽውቱ ለእሊ ክትበል ለትገድር። ላኪን አይ ሓጀት እግል ትብረህ ለብዲባ አይ ሓጀት ቢጫ ለወዴተከ ክለ ስፌር በህለት ኢኮኒን። ሰው ናይ ዐመልያትመ ሕማማት ሀለ ዐመልያት ለተትሐዝዩ ክባ ሐቆሃ ለቢጫ እግል ሊጊስ ለገድር። ኣይወ። እዚ ናይ ዐመልያት ሕማማት ሀላ፣ ናይ አይ ብዙሕ ሓጃት ሀለ ከምሰል ግዲዮ ገሌ ህየኒ ደዋ ናይ አንቲባዮቲክስ አው መ ናይ ዓሶ ገሌታት እንደ ሀብካሁ ሐቆሃ ለእሊ ቢጫ ገይስ ምኑ። ኩሉ ቢጫ ለወደ ኩሉ ስፌር ለቫይረስ በህለት ኢኮኒን። እዚ ዲብለ መራነት ለትበህል ህሌት፣ መራነት ወዳ ገለ ልበህል። ምስል ስፌር ከፈታ ጻብጣ አው ምስል ዓፍየት ናይለ ከብደት ከፈታ ጻብጣ ለመራነት ወለ ከብደት ተእሲረን ከፎቶ አው ምስንዮተን ከፎትን። ለመራነት እምቤለ ሐቴ ምነ እግደ ሸቅል ናይ ከብደት ቱ። መራነት ነወሰተሽ ከብደት ተሸቅየ። ከእተ መራነት ለእምብለ ህሌና እተ ስጋ ዶል ምነ ከብደት ፍንቀቅ እናበልና ንእምወርክያ ዲበ ትትአከብ። ለከብደት ነሸቀዩ ዲበ ልትአከብ ወሐረ ትቦ ህለ እቡ ምህታ ወለከብደት እባሁ ዱቅሪ ለልትከረህ ህለ ወምነ ለልትከረህ ህለ ከትሕድ እንደ ተሓበረው እተ አምዒት ለአቱ። እለ መራነት እለ ሚቱ እግል ትናፈዐነ ከመ በእወል እምብት ብህላ ምን ዐልነ እግል ሓቀቆት ወእግል ሓቀቆት ናይ ሽብሕ ተጠቅመን እሊ ነፈዐነ። ኣይወ፣ ሽብሕ ወሽብሕ ሌጠ እንደ ይገብእ ከም ሽብሕ፣ ምን ሽብሕ ለልሸቀው ቫይታሚናት ወእሊታት እተ ነፍስነ እግል ልስፈው ገብአው ምን ገብእ ለመራነት እግል ተህለ ህሌት እግል እምበል ለመራነት እተ ነፍስከ እግል ተስፍዩ ይትገድን ሽብሕ ልግባእ ወለ ህቶም ልግባእ እተ ነፍስከ እግል እንደ በልዓካሆም ባሆም በስ ምስል ሽንከደን ግልፍ ገርወት እምበል ለመራነት እግል እሊ ቲደዮም እግል ትስሓቦም ይትገድርን። እዚ ለእግደ ለመራነት ህቱቱ ለሸቅለ። እክብት ምን ተጸንሕ ዶል ነብረት በልዓተ ለነፍስከ ምሽ ነብረ ዶል መጽእ ድሽውያህ ለምራቅ ከበዝሕ ውሊታት እዩ። ከምሰልሁ ህቱመ ሆርሞን ሀለ እሊ ለወድያ ለእሊ ምነ መራነት ለመራነት ጨቅመ ከለእሊ ክም ትትከዐ ወዲ። በዲር ዱሊት እንተ ጸንሕ ዶል ትትከዐ ወሐቆኸ ግለ እሊ ህቱ ምስለ ልትሓበር ለእሊ ዶል በልዑ ክሉ ምስለ እሊ ልትሓበር ከግለ ሽብሕ እተ ነፍስከ ክም እሊ ክም ወደት ወድዩ ለመራነት። እዚ እለ አግቡይ ሐቆ ደበአ ነፍስ ቤጭ ገብእ የምክን። እዚ ለቢጫ ለወዴ ሰለስ ሰበብቱ። እሊ ቢጫ ለወዴከ ሐቴ እተ ከብደት ነይበጽሕ ቀደም ከብደት እተ ደም በህለት። ካልአይት ለከብደት ነወሰት ሀሴት እንጌ። ሳልሰይት ህዬ ለከብደት ደሐን እንታ ወለደም ምን ቀደም ደሐን እንቱ ለትቦታት እቱ ትከርዓ ምን ገብእ። እለን ሰለስ አካንተን ተንጋንሑ ለሰበብ ሚ ክምቱ ለሐኪም ለለምሩ። እተ ደም ሀላ ምን ገብእ ቀደም ከብደት ጋ ምን ገብእ መብዝሕ ዶል ለቀይሕ ወሄታት ደም ሓጀት ትጥሕኖም። ህቱ ለቢጫ ኩል ዶል ምነ ሂሞግሎቢን ቱ ለሸቅል ሂሞግሎቢን እሊ ገብአ ምን ገብእ ህቱ ምኑ መጽእ ለምስሙ። እዘ ለቀይሕ ወሄታት ደም ሓጀት ጠሐነቶም ምን ገብእ ነፍሱ ምን ዐደድ ወለዐል ገብአ ምን ገብእ እሊ ለዐደዱ ሐቆ ለሐልፍ እተ ደምካ ቢጫ ነፍሱ ልትረኤ። ለከብደት እትሊ ወቅት እሊ ደሐን ህሌት ወለትቦታትመ ሐት ጋቢ ሀለ። ለዘ ምነ ደም ቱ ለምሽክለት በለት። እዚ ከመ ለምብላዕና መረ ዋሕድ ትርድት፣ ዓሶ ትርድት ክሱሰን ፋልሲፓረም ሐማ ምን ገብእ ለነፈር ለፋልሲፓረም እተ ከብደ እሊ ልትባዝሕ ከብደ ቀይሕ ወሄታት ደም። ወሐረ ኩለን እንተ ባዝሐ ኩለን ምስል ልጠርሸጋ እሊ ገብአ ለቀይሕ ወሄታት ደም ብዝሕ ጠርሸጋ ምን ገብእ እሊ ለነፍስ ቢጫ ገብእ። እዚ እሊ በሰበበ ከብደት ኢኮን፣ በሰበበ ቀይሕ ወሄታት ደምቱ። አው መሄን ደም ኢደምካ ሀባውን ካብ ምን ገብእ ኢደምካ ምስልካ ኢልሰማማዕ ደም ሀባውን ካብ ምን ገብእ ለነፍስካ ኖሰ ተሐርቡ ግለ ደም ለሉ ናስ እሌካ። ክታሁን እንተ ከብደ አስራርካ እንቱ ተበድዩ ግለ እሊ ክሱሰን ህየ እተ እሊ በደ ዲበ አራ። ለአራተ ለክሱሰን ለተጥሕኑ ክእነ ለቀይሕ ወሄታት ደም ሐቆ ማኩ ኢላለ። እዚ በሰበብ እሊ ደም ጠሐና ምን ገብእ እሊ ቢጫ ገብእ። ለከብደት ላኪን ሐቴ ምሽክለት እንዴ ይአለበ። ካልእ ሄነ ለከብደት ኖሰ ሐመት ምን ገብእ ልንብል ህሌና ለአልኮል ልግባእ ወስፌር ልግባእ ወሓጃት ብዕድ ኖስ ሕማም ለናይ ከብደት ሀላ ምን ገብእ እሊመ ብጫ ወዴ። ለሳልሰይት ህዬኒ ለከብደት ደሐን እንታ ወለደም እቱ ሐቴ ምሽክለት እንዴ ይህሌት ለትቦታት ለመራነት ለከብደት ለሸቀየታ እተ መራነት ንእክብት ዐለት ከምኑ ስካዕ 100 እግል ትከረር ለብዲበ ለትቦታት እቱ መምክን አው እመነት ምነ መራነት ነፈግረት ዲበ እመን ጸንሕ ዲበ መምክን ለመራነት ከምነ ነፈግረት ደብአቱ ምን ገብእ አውመ ህዬኒ ካንሰራት ሀላ ናይ ቆስጤ እምብሉ ለቆስጤ ልቡለ ኢንሱሊን ለተአፈሬ ቀበት ልቡለ፣ ቀበት ልቡለ ህተ እዘ ሚ ትገብእ ለትቦ እበ ጀፈሬ ሀቦ ለሐልፍ ለረአሰ ክእነ እተ ትቦ ጽግዑት። አዜ መምክን ለረአስ ለናያ ቀበት ሐቆመ ካንሰር ወገለ በቅላ ዲቡ እግለ ትቦ ጨቅጡ። ከለእሊ እግል ልትከሬ ይገድርኒ ለመራነት እግል ትሕለፍ ይገድርኒ። ሐቆሃ ለዕንታት ብጫ ገብእ ሐር ለሰበት ለአቀበል እኒ። ወካልእ የኒ መምክን ሲስት ልቡሉ ሀላመ ሲስት ሓጃት ሀላ ናይ ምስል ፓንክሪያታይትስ ወገለ ልቡሉ ማይ ለዓቅራሕት ሓጀት ቱ ከለሂመ ክእኒ እግለ ጭቀት ገድር። አውመ ለአስማ ህሌ ሕማማት ብዕድ ሀላ እግለ ትቦ ኖሱ እሊ ለወድዩ እሊ ፋይብሮሲስ ወደ ፋይብሮሲስ በለት ከማ ጠልዓት መምክን አዜ እሊ ክና ካን ሸንደቀት ምን ገብእ ፋይሐት ጋት ምን ገብእ ሐረት ሰንድር ኢኮኒ ህቱመ ምን ለእሊ ሰንድር ለትቦታት ሰንድር ከጨብብ ከለእሊ ልትከራዕ በለት ሐር ለአቀብል ለመራነት ከተ ደም ልትርኤ። እዛ አስባብ ብዙሕ ቱ በለት ቀደማ ከብደት ወእተ ከብደት ወግራሃ ከብደት ለሀለ ሓጃት ምን እንለም ቱ ለእሊ። እዛ ለሐኪም ቱ ለለአምሮ አይ ምኑ ቱ እሊ ለወዲ። እዛ አይ ሓጃት ብጫ ለወደይ ስፌር ኢኮኒ። ዲብ ሐኪም እንደ ጌስከ ሌጣ ቱ እግል ተአክዳ ወደዋህ እግል ተአምር ለትቀድር። እዘ ለወቀት ገይስ ምንና ሰበት ህሌት ምስል እሊ ናይ ኮሮና ኮቪድ 19 ወናይ መእረር ናይ ከብደት ከፎ ተጻብጦ አዳም ሕማም ዳይም ሀላቱ ምን ገብእ፣ አጊድ እግል ለዳምዕ ቀድር ለኮሮና ጸብጠ ምን ገብእ። ወየምክን እሊ ሕማም ዳይም እግል ኮሮና ቅሉዕ ወድዮ ገብእ። እሊ እንዳ ጻበጥከ ዲብ ደንጎባ ምግት ይበለና ትቀድር። ከማ እሉ ቤልኪ በህለት ሕማም ዳይም ለብዲቡ ክል ዶል ትትሃገው እብል ህሌኩም፣ ሕማም ዳይም ለብዲቡ ክል ዶል ለኮሮና ሽዊህ ህቱቱ ለልደማዕ፣ አይወ፣ ለልተአዜ። ሰበቡ ለሕማም ለዳይም እግለ ነፍስ እሊ እንደ ላድዕፈ ሰበት ገይስ። ለድፋዕ ለናዩመ ምስለ ነፈስ ለነፈር ሐቆመ ሕማም ሀለ ዲቡ ለድፋዕ ለናዩ አው ሰኒ እግል ልትመወን ይገድር ወመ ሄኒ አው ጥራሽ ለህለ እግሉ በሰመመ ሕማም ለእሊ አይ ሓጀት ለነፍሱ ሰኒ እሊ ይትወደ ከመዳፍዐታ መረ ዋሕድ ድህርት እንተ ትጸንሕ። ድህርት እንተ ሰበት ጸንሕ የለ ለኮሮና ትርእሱ መጽአ ምንገ ሽሙ አማን ለዳማዕ። እዚ እሊ ለብዲቦም፣ ሕማም ዳይም ለብዲቦም ልንብሎም፣ ከም ከረ ናይ ከብደት ለብዲቦም፣ ናይ ልብ ለብዲቦም፣ ስከሪ ለብዲቦም፣ ናይ ከላዊ ለብዲቦም፣ እሎም ቶም ዝያደት ለኮሮና ቅልዓም ለገብአ አይወ፣ ቅልዓም ለገብአ አንፋር። ላኪን የኒ አይ ነፈር ሰበት ማ ስፌር ጻብጦ ዐለ ግለ ኮሮና እሊ ብዲቡ በህለት ኢኮኒ ለደረጀት ትፈንቴ። እዚ ለደረጀት እሊ ብለካ ዐልኮ ወላመ ስፌር እንደ ሀለ ግልካ ሐቆመ ደሐን ህሌከ ክለ ስፌር እተ ደረጀት ብዙሕ ልትላባዕ ይሀላ ምን ይገብእ ለቫይረስ ካርያሁ ሌገ ምን ገብእ ለነፍስከ እንደ ተረደት ዲቡ መምክን ለናይካ ድፋዕ እንደ ተረደ ዲቡ ካርሁ እግል ለህለ ገድር አውመ ህዬ እብ ደዋ ትራቅቡ እግል ተህለ ትገድር። ወደረጀት ናይ ፌጋቶም ብሎ ለዐለ ናይ ሲሮሲስ እየ ጥሑቃ ዲቡ ሐቆ ባጤሕ የሌካ ለኮሮና ምንመ መጽእ ብዙሕ እክል እሊ መደረት እግል ለምጽእ ይገድር። ለኮሮና ዲብ ምንቱ ዝያደት መደረት ለምጽእ ለሲሮሲስ ሀለ እግሎም ልንብሎም ለህሌና ለዝያደት ለመረ ድምዐት ለህሌት ለከብደት፣ አይወ። ፈሸል ባጽሐት ለህሌት። ለከብደት ሚ ብኡ? ለከብደት እሊ መቅደረት ናይ እሊ ባ፣ ማለት ለዋህዮታትና ልትፈናቴ። ክነ ዘ ንኢሽ ሸንደቀት ምን ገብእ፣ ሐቆ ሸህር ሐቆ ክልኦት ሸህር ለምሽንዳቅ ኢትርእያኒ ንኢሽ ገአት ምን ገ። ዐባይ ገአት ምን ገብእ፣ ላኪን እባሃ እሊ ትገብእ ትሰንድር። አዜ ላመ ከብደት ከምስሉተ። ለእሊ ለደማር ንኡሽ ገብአ ምን ገብእ ደሐን ሀለ ገአንጌ ለዋህዮታት ለናይ ኖስ ኖሶን አሕድ እሊ እግል ሊደያ ቀድረ። እሊ እግል ለአትሐያ ቀድረ። አይወ፣ ምትኽኻእ ልብሉ ብትግርኛ፣ ብትግረት በደም ይሀሌ። ኖስ ኖሰን አሕድ ምን ጀዲድ ዋህዮታት ብዕድ ቀነስ ለሐድስ ካግለ ማለት። ለሓዩ። ምሽ ዋህዮታት ጀዲድ ነ ልትከለቅ። ላኪን ለመደረት ዐባይ ገአት ምን ገብእ፣ ህታመ ሰንድር አክል አሕድ ከመናያ ጠልዓት ልምብለ፣ ከመናያ ቀርበት ልምብለ ህሌና። ሐክር ወደበ። አይወ፣ ሐክር ወደ ወለህይ የነ እብ ሰንደሮት ለሐይ። ለሲሮሲስ እምብለ ህሌና ዘ ስንድርት ተ ኩሉ ለእሊሃ ምን ቀድረታ ወለዐል ጋይስ ሀለ ለእሊ ከሰንድርት። ሐቆመ ተስ ደረጀት ናይ ሰንደሮት በጽሐት ምን ገብእ፣ ሐቆሁ አይ ሕማም ዶል መጸካ ለደመዐከ። ሐቆመ እተ ቀደሜሁ ለሀላ ብዙሕ እንዴ ኢሰንድር ደሐን ህሌት ምን ገብእ፣ ላኪን ብዙሕ እክል እሊ ለለፈርህ እሊ አለቡኒ። ተማም፣ እዘ ዲብ ደንጎበ ዲብ እላ ከብደትና እግል ነሓፍዝ ለተሓልፋ ልእከት ምን ብካ ወምስል ኮሮና ለመጽአ ጠባይዕ አው መካይድ ዓፍየት እግል ልተላለ ለቡ ሄኒ ምን ለህለ? ሐቴ አነ እግል ከብደት እሊ ልብለ ሐቴ አወለይት ስተይ ቱ። ምን ስተይ እግል ትንገፍ ህሌት እግል ከብደት ኩሉ ነፈር ኦሮ ከነ እግል ነፍሱ ለቀርረ ሕርያን ተ ለበለት እንተ ኢቲደ ሌጠ ትብሉ፣ መስተይ እኩይ ቱ ትብሉ እንዴ ኢኮን፣ እንተ እግል ቲደ እግሉ ኢትገድር እግል አይ ነፈር። ሐቴ ስተይ ቱ። ካልአይት ህዬ እግለ አጀኒት ላዝም ተጥዒም እግል ልምጸእ ብዲቦም አጀኒት ለነኣይሽ። ሰበቡ እትሊታት እግል ኢልትካረው ሐረ። ተጥዒም ስተይ ምኑ እግል ንደገግ ህሌትና ወካልአይት ህዬ ተጥዒም እግለ አጀኒት እብ ዋጅብ እግል ንሀቦም ህሌትና እግለ አጀኒትና ሰበቡ ለመስተቅበሎም ሕናት ልንቀርሮ እዘ ሰሓብ ነኣይሽ ሰበት ቶም ህቶም። ለሳልሰየት ህዬኒ ስራይ ጉሉላት ልንብሉ ህሌና። አይ ሓጀት ከመ ቤለኪቱ እብ አፉከ ለትነሰአ፣ አወል እንደ ሰሐበት ምነ አዕሚት እተ ከብደት ተትመጽእ። ወእንተ ለኢለትነሰእ ህሌከ ጠብዓን ለከሚካል ለናዩ እንተ ኢኮን ለላመ ሐኪም ኖሱ ሚቱ ለከሚካሉ እግል ለአምሩ ኢገድን ኬሚስት ወገሌታት ለወድዩ እግልከ እንዲኮ ለገሌሁ እሙር ቱ ወገሌሁ እንደ ኢተአምሩ ትነስእ። አዘ ስድፈት ከብደት ለልሀሰ ሓጀት ገአት ምን ገብእ ከብደትከ ደማር ለመጽእ። አዜ ሐኪም ለኢለአምሩ አውመ ህዬ ኖስከ እሊ ለትወድዩ ለመደረቱ ትበዝሕ በደላ መንፈዐቱ በህለት። ሐቆመ ሓጀት እምርት ገአት ምን ገብእ ከትነፍዕ ደሐን እብ ኩሉ እሊ ምን ገብእ ደሐን ምሽክለት እዩ። ከዚ ከረ መዓር ወእሊ ደዋቱ ደሐን መዓር ሐቆመ ስከሪ አለብከ ብዙሕ ምሽክለት ኢአለቡን። ላኪን እሊ ሓጃት ከረ ጣሓት ወእሊታት ከመ ለእምበልዐና ሐይቱ ጋንገ እግለ ከብደት ዝያደት እግል ህሰያት። እዘ ምን እሊመ እግል ትደገግ ህሌትከ። ካልኢት ህዬ ሐኪም ለኢአዘዘዩ ደዋታት። ደዋታትመ ሰበብ ምነ በዲር ረሰዕናሁ እሊ እምቤል ሰበብ ደዋታት እብ ሕክምና ለተሀየብመ ሰበብ ምነ እግል ከብደት እግል ለአድምዖ ለገድሮ። ለኢተአምሩ ደዋ ሐኪም ለኢአዘዘዩ እግልከ እግል ትንሰእ ወካልኢት ህዬ ምን ዐቀን ወለዐል ማል እግል ትነሰእ ገድር መምክን እሊመ ዎሮ ሰበብ ቱ እግል እሊ ለገድር እሊመ ምኑ እግል ትደገግ ብዲብክ። እለ እንተ ለምነ እግል ንደገግ ብዲብነ። ምስል ኮሮና ለሀላ እሊ ጠባይዕ ናይ እሊ ምጻሙ ለህሌነ እግል እሊ ምን ስሙ እግል ልንፋዕ ለገድር ግደ ለጽሬት። ጽሬት ኮሮና ድሩስና ሀላ፣ ጽሬት ድሩስና ሀላ። ወለጽሬት እለ የኒ እግል ኮሮና ሌጠ እንደ ይገብእ እግል ብዙሕ አምራድ ምኑ ትትከላከል ግና። ከማ ለእምበልዐና ግደ እብ ሽንከደን ወእብ አፍ እሊ ለልትዓደው ሄፓታይትስ ኤ ወሄፓታይትስ ኢ ቱ። ሄፓታይትስ ኢ በሰበባ ወቅት ኖሱ ኢበጽሐናሆኒ። ላይመ ከመ ናይ ሄፓታይትስ ኤ ቱ። እዘ እሎም ክልኦት ብዓዲ በስ እብ ጽሬት እግል ትከላከሎም ገድር። እዘ ለጽሬት እግል እሊ መረ ዋሕድ ሰኒት። ለጽሬት ለዲብ ኮሮና ጻብጣም ሀሌና እግል ክል ዶል ምን አተላልያ ሰኒት እግል ብዙሕ ሓጃት ሰብ ብዳፍዕ ግን። ተማም። እት ደንጎባ ለትብላ ለእከት ብካ ግን ንድባእ። ወላሂ ህቱ ቱ በስ ለአነ እግል ለእብል ህሌና ለጽሬትና እግል ነአተላሌ ብዲብና። ሰበቡ ከመ ልብለኪ ለገሌሆም እብ ደም ሌጣቶም ለልሓልፎ ወለገሌሆም የኒ ምን አፍ እብ ቀልቀል ወእብ አፍከ ለተአትያት። ልል እብ አፍከ ለተአትዩ እበ ጽሬቱ ለልትከላከሉ። ለናያ ደም ህዬኒ ከማ ናይ ኤች አይ ቪ ንብል ህሌና ምነ እሊ መትከላካል ቱ ለምስሙነ። ለካልአይት ህዬኒ ለተጥዒም ቱ። ተጥዒም ክሱሰን እግል ሄፓታይትስ ቢ። ሄፓታይትስ ሲመ ያሬት ጋብእ እግሉ ወግአ፣ ላኪን ልሰዕ ዐለም ጀርብ ህሌት ቀደምላ እሊ ርኩብ እግሉ ይህላኒ ተጥዒም። እዘ ለናያ ሄፓታይትስ ቢ ኩሉ አዳም እግል ለአምር ብዲቡ ማለት ለኢለአሙሩመ ሙምክን ለህሉ ገብእ ናይ ስፌር ተጥዒም ሀለ ወለ ይሀለ ኩሉ ሸዐብና ለአሙሩመ ኢመስለኒ። ደዋ ቡ አለቡመ ለለአምር አይወ፣ ደዋ ቡ ወለ ይሀለ። እዚ ዝያደት እግለ አጀኒትና እግል ተጥዒም እግል ነሀቦም፣ ምነ አልኮል ክም ልትነጀው እግል ኒደዮም፣ ስራይ ጉሉላት እሊ ሜቶ እግሌት እንዴ ኢተአምር እግል አጀኒት ልግበእ ወእግል ዐቢ እግል ትሳክት ሓጀቱ እሊ ወድወዙ ወዐቀኑ ለኢተአምር እግል ትንሳእ ኢአለብካኒ። ደዋታት ሐኪም ለኢአዘዘዩ ህቱመ ብዙሕ ልግል ይግባእ እሊ ግትይ አለብካን ህታት በስ እንደጋግም እሊ። ዋላ ሐማ ደዋ ክም ቡ እንደ አመረ ዲብ ሐኪም ለሐማ የኒ ዲብ ሐኪም እግል ልምጻእ ሌት እግሉ ሰበቡ ከማ ኢለ ቤለኪ ኩሉ ብጫ ለወዳ ላዝም ስፌር በህለት ኢኮን ናይ ዐመልያት ለተትሐዜ ሓጀትመ እግል ትግባእ ትገድር። ሰበቡ ለሐኪም ሰበት ለአምረ ሚ ሓጀት ተ ለብጫ ዋድየት ከህሌት እተ ሐኪም እግል ልምጻእ ሌት እግሉ። ነሐምደካ ዶክተር መሐመድ፣ ናይ ዮም በርናምጅና ዲብ እላ ግድ ነአትምም። ዕል ሓሪት ለአርእስ ፋይሕ ሰበት ቱ፣ እብ ብዕድ አርእስ ግድ ንትናወሎ ቱ። ሓይሳም ወሓይሳት መተቕብለት ወመተንስየት በርናምጅ ምክር ሰብ ምህነት ናይ ዮም በርናምጅና ዲብላ አትማምና። ደሓን አስምና።